ཇུ་ལེ། དེ་ནས་ངའི་བི་ཌིའོ་ལྟ་མཁན་ནི་དེ་ནས་མཛའ་བོ་མཛའ་མོ་ཚང་མ་ལ་ཇུ་ལེ། ཡང་ང་དེ་རིང་ཡི་གུ་ཁ་སྤང་ཅིག་མཇལ་ལ་ཆེན། དེ་ནས་ཡི་གུ་ཁ་སྤང་པོ་ཁྱེར་མཉམ་པོ་དེ་ནས་དེ་ཁ་ཞབས་རྗེས་ཞབས་རྗེས་ཞབས་རྗེས་མོལ་ལ་རག། དེ་ནས་ཡི་གུ་བོ་ཡི་གུ་ཁ་སྤང་པོ་ཡི་གུ་སི་དེ་ནས་ཕུ་ནི་འདུག་མ་ན་དབང་ས་རྒན་ལ་ཆ་དགོས་ཤིག་རྒྱག་དང་དག་ས་ང་ཡི་གུ་དོ་ཡི་དེ་ནས་ང་དང་སྒེར་རི་མདུན་ལ་སླེབས་སེ་ཡོད་ལེ། ཡི་གུ་ཟེར་ཏེ་ཡུལ་ལི་མིང་པོ་མན་མོལ་འདུག། དེ་ནས་དབྱིབས་དགུ་ཟེར་ཏེ་ཡི་གུ་མིང་པོ་དབྱིབས་དགུ་ཟེར་ཏེ་ཡ་ནི་ཡུལ་ཅེས་ཨིན་མོལ་འདུག། དེ་ནས་དབྱིབས་དགུ་ཡི་ཡུལ་པོ་དབྱིབས་དགུ་ཅན་ནི་ཡུལ་པོ་དེ་ནས་བཟོ་མ་ལབ་ས་གཞི་ཆགས་ཚུལ་པོ་དབྱིབས་དགུ་འ་ཆགས་སེ་ཡོད་པ་སང་ནས་དབྱིབས་དགུ་ཟེར་ཏེ་མིང་ཐོགས་སེ་ཨིན་མོལ་འདུག། དེ་ནས་དེའི་ནང་ང་ང་དང་རྩ་ཆེན་ཅན་ནི་རྩ་ཆེན་ནི་དེ་ནས་ཡི་གུ་ཁ་སྤང་ཟེར་ཏེ་བཞུགས་སེ་འདུག། དེ་ནས་ཨི་བོཊ་ནི་ཨི་བོཊ་ནི་ཀི་ལོ་མི་ཊར་7་གྱེན་ལ་འཛེགས་ཏེ་ང་དང་ཆ་ན་གྱེན་ལ་ཆ་ན་དེ་ནས་དབྱིབས་དགུའི་དེ་ནས་ཁ་སྤང་པོ་ང་དང་མཇལ་ཅེས་ཡོང་འདུག། དེ་ནས་དག་ས་ཡི་གུ་ཡུལ་ལི་མགོའི་ཡུལ་པ་ཚང་མ་ཨི་ཟུག་ཅིག་བཞུགས་སེ་འདུག། བྱས་ཙང་ངས་དེ་ནས་ང་དང་ཡུལ་པོ་མ་ཡེལ་ལ་ང་དང་ཡི་ག་སྐྱོད་ཐུབ་ན་མ་སྐྱིད་པོ་ཡོད་དེ་འདུག། ཡུལ་སྔོ་ལྡེམ་ལྡེམ་ཅན་དེ་ནས་ཡུལ་མང་པོ་དེ་ནས། ཨི་ནི་གྱེན་ལ་ང་དང་ག་རི་ཆ་ས་མི་རུག། ཅི་ཡ་ཞུས་ན་ཨི་ནི་ལམ་ཅོ་མཁན་འདུག་ལེ། དེ་ནས་ཡི་ག་ག་རི་བོར་ཏེ་དེ་ང་དང་གྱེན་ལ་ཆ་ན་དེ་ནས་གྱེན་ནི་དེ་ང་དང་དགོན་པ་མཇལ་འདུག། ཡི་གུ་ཁ་སྤང་ངི་དགོན་པ་བོ་གཟིགས་ས་མཛད་ཡི་གུ་ཨིན་ནོག་ལེ། ཡ་ཨི་ཡུལ་ལི་ནང་ང་ངའི་སློབ་ཕྲུག་མང་པོ་ཡོད། དེ་ནས་ཁོང་ཀུན་དག་ས་ཨི་ཡུལ་ན་ཡི་གུ་ཡུལ་ལི་ནང་བཞུགས་སེ་མི་རུག། དེ་ནས་ཕི་ལོག་ག་དེ་ནས་སི་ལ་སྐྱོད་ཏོག། དེ་ནས་དེ་ཁོང་ཀུན་ནི་ཕི་ཡ་ཨི་ཡི་གུ་ཁ་སྤང་པོ་མཇལ་ཁ་ཕུལ་ཏེ་ཨིན། དེ་ནས་ཉེ་ཞ་ཀུན་བདེ་མོ་རང་མ་ཐད་པོ་ཡོང་ཅེས་སི་ངའི་རེ་བ་རང་སྨོན་ལམ་ཡོད། དེ་ནས་ཡི་གུ་ཁ་སྤང་ངི་ནང་ང་དང་དེ་རིང་ཡང་སྐུ་མཚམས་མ་བཞུགས་མཁན་ནི་དགེ་སློང་ལྔ་བཞི་ལྔ་ཞིག་ཡོད་མོལ་ལ་རག། དེ་ནས་དེ་མ་ཚད་པའི་ཨི་ན་དགེ་འདུན་པ་ཨི་ཟུག་ག་ཨི་དགོན་པ་ལྟ་རྟོག་ཅེས་མཛད་དེ་བཞུགས་མཁན་མ་མང་པོ་འདུག། དང་དེ་རིང་དང་ང་དེ་ཡི་གུ་ཨེ་ནས་ཁ་སྤང་ཨེ་ནས་དགོན་པ་བོ་མ་ཡར་རྒྱས་ཆེན་མོ་སོང་སྟེ་འདུག། ད་ང་ཡི་གུ་ཁ་སྤང་ངི་ཞབས་རྗེས་པོ་མཇལ་ལེན་ཅིག་ཨིན། ཡི་གུ་ང་དེ་ཁ་སྤང་ངི་ཞབས་རྗེས་པོ་ནོག། ཡ་ལེ་ཞབས་རྗེས་མཇལ་ཏེ་སྟིང་ནས་ང་དང་དགོན་པའི་ནང་ང་སྐྱོད་ཨིན། ཨི་ནི་མི་ལ་རས་པ་བཞུགས་སེ་འདུག། དེ་ནས་སྐུ། དེ་ནས་ཨི་ངོ་ནས་མར་པ་བཞུགས་སེ་འདུག། དེ་ནས་ཡང་ང་དང་སྐུ་མང་པོ་ཞིག་ཨེ་ནས་བཞུགས་སེ་འདུག། ཨི་བོ་སྐྱབས་མགོན་འབྲུག་པ་རིན་པོ་ཆེ་སི་མ་ཡུམ་མི་ཆེན་མོ་བཞུགས་སེ་ནོག། དེ་ནས་ཨི་དགོན་པ་བོ་མ་བདེ་མོ་རང་བདེ་མོ་ལ་བྱིན་རླབས་ཅན་ཅིག་བཞུགས་སེ་འདུག། དེ་ནས་ཨི་སྟག་ཚང་རས་པའི་སྐུ་པར་ཞིག་གང་བཞུགས་ཁྲི་ཀ་བཞུགས་སེ་འདུག། དེ་ནས་ང་དང་སྐྱབས་མགོན་འབྲུག་པ་རིན་པོ་ཆེ། གུ་རུ་རིན་པོ་ཆེ། དེ་ནས་ཨི་ནི་ཨ་ཝ་ཆ་ན་ང་དང་ཡང་དགོན་པ་ཞིག་ནང་ཆ་ན་ང་དང་སྒྲོལ་མ་ལྷ་ཁང་བཞུགས་སེ་འདུག། ཨི་བོ་ནོག་ལེ་སྒྲོལ་མ་ལྷ་ཁང་། ཨི་བོ་ང་དང་གཟིམ་ཆུང་ནང་སླེབས་སེ་ཨིན། ཨི་ཀ་སྐྱབས་མགོན་འབྲུག་པ་རིན་པོ་ཆེ་ཕེབས་ཏེ་ཨི་ཀ་ཁོང་ངི་གཟིམ་ཆུང་མཇལ་ཅེས་ཡོང་འདུག་ལེ། ཡ་ལེ་དེ་ནས་ངའི་སློབ་ཕྲུག་ཚང་མ་དེ་ནས་ཨི་གཟིམ་ཆུང་ཚང་མ་མཇལ་ཏེ་དེ་ནས་དགོན་པ་ཚང་མ་ནང་ཁོ་ཚང་མ་མཇལ་ཏེ་ང་དེ་ཡུལ་བདེ་མོ་ཚང་མ་མཐོང་སྟེ་དེ་ནས་ཨི་བོ་ཁ་སྤང་ངི་དེ་ནས་ང་དང་དགོན་པ་ཚང་མ་མཇལ་ཏེ་ཕྱི་ནང་ཚང་མའི་དགོན་པ་ཚང་མ་མཇལ་ལ་ན་མཉམ་པོ་ཉེ་ཞའི་སེམས་མི་ནང་ང་རང་རང་ཡུལ་བདེ་མོ་བོ་ཡིད་དུ་ཁྲོལ་ཁྲོལ་ཡོངས་ཏེ་ཡོད་འགྲོ་བསམ་མི་རེ་བ་ཡོད། དེ་མ་ལ་ཇུ་ལེ།